One photo speaks thousands of words। ବେଲେ ଗୁଟେ ଫଟୋ ବହୁତଟେ କଥା କହେସି। ଭାବକେ ପ୍ରକାଶ କରବାର ମାଧ୍ୟମ ଖାଲି ଭାଷା ନୁହେଁସେ, ଫଟୋ ବି ଆଏ। ଆଜ୍ ଇଣ୍ଟରନ୍ୟାସନାଲ ଫଟୋଗ୍ରାଫି ଡେ। ଆପଣ ଦେଖୁନ୍, ସମ୍ବଲପୁର ନେ ଭିଲ୍ ପାଲନ ହଉଛେ। ଆମର ସାଙ୍ଗରେ କିଛି ପୁରଖା ଫଟୋଗ୍ରାଫର ଅଛନ୍। ଆଜ୍ଞା, ଆଏଜ୍ ଯେନ୍ ପାଲନ କରୁଛେ ଇଣ୍ଟରନ୍ୟାସନାଲ ଫଟୋଗ୍ରାଫି ଡେ, କାଣା କହେବେ? ଆର୍ ଫଟୋଗ୍ରାଫିର ଆପଣମାନେ ଭିନେ ଭିନେ ସମୟରେ ଆପଣ ଦେଖିଛନ୍, ଇହାଦେ ସାଇନ୍ସ ଟେକ୍ନୋଲୋଜି, ଡିଜିଟାଲ ଯୁଗ ଆପଣ ଦେଖୁଛନ୍, କାଣା ପରିବର୍ତ୍ତନ ଦେଖୁଛନ୍? ପହିଲା କଥା, ମୋର୍ ନାଁ ଆଶିଷ ପ୍ରଧାନ। ଆଉ ବିଶ୍ୱ ଫଟୋଗ୍ରାଫି ଦିବସରେ ସମସ୍ତଙ୍କୁ ଶୁଭେଚ୍ଛା। ଆଉ ଆଜି ଯୁବପିଢ଼ିରେ ଡିଜିଟାଲ ମାନେ ଚାଲିଛି, ତାମାନେ ଫଟୋଗ୍ରାଫିଟା। ଆମେ ଯେତେବେଳେ ଫଟୋଗ୍ରାଫି କରୁଥିଲୁ, ସେଲୁଲାର ଫିଲ୍ମରୁ ଷ୍ଟାର୍ଟ କରିଛୁ। ଆଉ ସେଲୁଲାର ଫିଲ୍ମରୁ ଧୀରେ ଧୀରେ ଆଜି ଡିଜିଟାଲକୁ ଆସିଛି। ତାପରେ ଏବେ ଏଆଇ ଗୋଟେ ଆସୁଛି। ତ ଭାବୁଛୁ ଯେ ମାନେ ଆଗାମୀ ଦିନରେ ଆଉ କ୍ୟାମେରାର ତାମାନେ ଆଉ ଆବଶ୍ୟକତା ପଡ଼ିବ ନାହିଁ ବୋଲି ଯାହା ସୂଚନା ମିଳୁଛି। ଭାବକେ ବ୍ୟକ୍ତ କରିବାର, ପ୍ରକାଶ କରିବାର ଗୋଟେ ମାଧ୍ୟମ ହଉଛି, ଭଲ ମାଧ୍ୟମ ହଉଛି ଫଟୋ, ଯେନ୍ଟାକି ଆପଣ ଭାଷାରେ କହି ନାଇଁ ପାରନ୍। ଫଟୋ ତ ଆଜ୍ଞା ସବୁ କଥା କହେ ଫଟୋ। ଆପଣ ଫଟୋ ବହୁତ ଜାଗାରେ ତାର ମହତ୍ଵ ଅଛି। ଡକୁମେଣ୍ଟ ହେଲା, ଆପଣ ମ୍ୟାରେଜ୍ ହେଲା କି ଆପଣ ପିପୁଲ ଫଟୋ ହେଲା କି କିଛି ମନୁମେଣ୍ଟ ହେଲା, ସବୁ ଜାଗାରେ ଫଟୋର, ଆପଣ ଅଣ୍ଡର ୱାଟର ଫଟୋଗ୍ରାଫି ବି ହଉଛି, ପାଣିରେ ମଧ୍ୟ ଫଟୋ ଉଠା ହଉଛି। ତ ଫଟୋର ବହୁତ ମାନେ ସମାଜରେ ଗୋଟେ ବହୁତ ଇମ୍ପୋର୍ଟାଣ୍ଟ ମାନେ ତାଙ୍କର ଅବଦାନ ଅଛି ଫଟୋଗ୍ରାଫିଟା। ଆଜ୍ଞା, ତ ଆପଣ କାଁ କହିବେ? ଆପଣ ଯେତେବେଲେ ମୂଲକ କେତେ ବଛର ହେଇଥିଲା, କାଇଁଥି ଲାଗି ଆପଣ ଟାନି ହେଲେ ଫଟୋଗ୍ରାଫି ଲାଗି? ସେଟା ସ୍ୱତଃପ୍ରବୃତ୍ତ ଭାବରେ ମୋର୍ ମନ ଭିତରେ ଗୁଟେ ଫଟୋ ଉଠାବାର୍ ଲାଗି ଆସଲା। ଆଉ ଫଟୋଗ୍ରାଫି ଆଡ଼କେ ମୁଇଁ ଗଲି। ଆଉ ଫଟୋଗ୍ରାଫିରେ ଗଲା ପରେ ଫଟୋଗ୍ରାଫି ଗୁଟେ ଏକ ରକମ ଗୁଟେ କଳା, ସାହିତ୍ୟ ବି, ଆମେ ଯାହା କହିପାରନ୍ ଆପଣ। ତ ଫଟୋ ମାଧ୍ୟମରେ ଆମେ ବହୁତ କଥା କହେବାର୍ ଲାଗି ଚେଷ୍ଟା କରସୁଁ। ଆଉ ସେ ମାନେ ଯେତେବେଳେ ଆଗର କଥା ଟିକେ ସୋର କରିବେ, କେନ୍ତା ରିଲ୍ରେ ଆପଣ ମାନେ ଫଟୋ ଉଠଉଥିଲେ? ଆଗ ଯେତେବେଳେ ରିଲ୍ରେ ଉଠଉଥିଲୁ, ସେତେବେଳେ ଆମକୁ କିଛି ନାଇଁ ଦିଶୁଥାଇ। ଷ୍ଟୁଡିଓକେ ନାଇଁ ଯିବାର୍ ତକ୍, ଲ୍ୟାବ୍କେ ନାଇଁ ଯିବାର୍ ତକ୍, ଫିଲ୍ମରେ କାଣା ରେକର୍ଡ ହେଇଛେ ଆମକୁ ନାଇଁ ଜାଣି ପାରୁଥାଇ। ଆଚ୍ଛା। କିନ୍ତୁ ବର୍ତ୍ତମାନ ସେଟା ହାତ ମୁଠାରେ ଗୁଟେ ମୋବାଇଲରେ, ମୋବାଇଲର ସ୍କ୍ରିନରେ ଆମେ ଦେଖିପାରୁଛୁଁ ସାମ୍ନାରେ କାଣା ଅଛେ ଯେ। କିନ୍ତୁ ପୂର୍ବରୁ ଯେନ୍ କ୍ୟାମେରା ଥିଲା, କ୍ୟାମେରାର ରିଲ୍ରେ, ଫିଲ୍ମରେ କାଣା ରେକର୍ଡ ହେଲା, ସେଟା ଲ୍ୟାବ୍ରୁ ନାଇଁ ବାହାରବା ତକ୍ ଆମେ ତାର ବିଷୟରେ ନାଇଁ ଜାଣି ପାରୁଥାଇ। କ୍ରିଏଟିଭ ଫଟୋଗ୍ରାଫି, ଭିନ୍ନ ଭିନ୍ନ ପ୍ରକାର ଫଟୋଗ୍ରାଫି, ବହୁତ। ଆପଣ କେନେ ରୁଚି ଅଛେ? ମୋର୍ ବିଶେଷ କରି ରୁଚି ତ ସବୁ କ୍ଷେତ୍ରରେ କିଛି ନା କିଛି ଅଛେ, କିନ୍ତୁ ମୋର୍ ଟିକେ ନେଚର ପ୍ରତି ଟିକେ ବେଶୀ ଆକୃଷ୍ଟ ଅଛେ। ନେଚର ଫଟୋଗ୍ରାଫି ମୁଇଁ ବହୁତ କରବାର୍ ଲାଗି ଚେଷ୍ଟା କରସି। ଆଉ ଇନ ଗୁଟେ ଜିନିଷ ସୂଚେଇ ଦେବାର୍ ଲାଗି ଚାହୁଁଛେଁ ଯେ ଆଜି ଯେନ୍ ଅଗଷ୍ଟ 19, ଏ ଅଗଷ୍ଟ 19ଟାକେ କାଁ କରି ଫିକ୍ସ କରାହେଲା ଫଟୋଗ୍ରାଫି ଡେ ହିସାବରେ, ସେ ବିଷୟରେ ମୁଇଁ କହେବାକେ ଚାହିଁମି ଯେ ଆମର ଇଣ୍ଡିଆରୁ ହିଁ ଇ ତାରିଖଟା ବାହାରିଛେ, ଭାରତରୁ। ଦିଲ୍ଲୀ ସ୍ଥିତ ଓପି ଶର୍ମା ନାମକ ଜଣେ ବ୍ୟକ୍ତି, ବହୁତ ବିଖ୍ୟାତ ଫଟୋଗ୍ରାଫରଟେ, ସେ ଗୁଟେ ପେପର ପ୍ରେଜେଣ୍ଟେସନ କରିଥିଲେ ଆମେରିକାରେ ଏବଂ ସେ ପେପର ପ୍ରେଜେଣ୍ଟେସନ କଲା ପରେ ତାକୁ ସର୍ବସମ୍ମତ କ୍ରମେ ଗୃହୀତ ହେଇକରି ଅଗଷ୍ଟ 19 ତାରିଖକେ ଫିକ୍ସ କରାହେଲା ଯେ ଏଇ ତାରିଖ ଦିନ ଆମେ ଫଟୋଗ୍ରାଫି ଡେ ପାଳନ କରମା। ଏ ଫଟୋଗ୍ରାଫର ମାନେ ପାଇଁ ଗୋଟେ ସମ୍ମାନର ଦିନ ବି। ସମ୍ମାନର ଦିନ ଏଇ ଦିନ। ଆମ ସାଙ୍ଗେ ଆଉ ଜଣେ ଫଟୋଗ୍ରାଫର ଶଙ୍କର ବେହେରା ଅଛନ୍। ଆପଣ କେତେ ବର୍ଷ ହେଲା ଆଜ୍ଞା ଇହାଦେ? ସମସ୍ତଙ୍କୁ ନମସ୍କାର। ମତେ ଫଟୋଗ୍ରାଫି କରବାର୍ ମୁଇଁ 88ରୁ ଆରମ୍ଭ କଲି। ଆଚ୍ଛା। ଫଟୋଗ୍ରାଫି। ବଡ଼ା କଠିନ କାମ ଥିଲା ସେତେବେଳେ। ବହୁତ, ବହୁତ, ବହୁତ ବଡ଼ା କଠିନ କାମ ଥିଲା। ରିଲ୍ରେ ଫଟୋ ଉଠଉଥିଲୁ। ପରବର୍ତ୍ତୀ ସମୟରେ ଡିଜିଟାଲ ହେଲା। ବର୍ତ୍ତମାନ ଏଆଇ ଆସିଗଲାଣି। ବେଲେ ମୁଖ୍ୟତଃ ଆପଣ ଦେଖିବେ ଫଟୋ ଜର୍ଣ୍ଣାଲିଜିମ୍, ଫଟୋ ଜର୍ଣ୍ଣାଲିଜିମ୍ରେ ବହୁତ ଡିଫିକଲ୍ଟ ରହିଥାଏ। ପ୍ରତି ମୁହୂର୍ତ୍ତରେ ଆପଣଙ୍କୁ ରିସ୍କ ନେବାର୍କେ ପଡ଼ିଥାଏ। କେତେବେଲେ କ୍ୟାମେରା ବି ଭାଙ୍ଗି ପାରବେ, କେତେବେଲେ ଆପଣ ମାଡ଼ ବି ଖାଇପାରବେ। ମୁଁ ତ ପୋଲିସର ଲାଠି ଚାଳନା ବି ସମ୍ମୁଖୀନ ହେଇଛି ମୋର। ହଁ, ହୀରାକୁଦ ବନ୍ଧ ଆନ୍ଦୋଳନରେ ଚାଷୀମାନେ ଯେଉଁ ସମୟରେ ଆନ୍ଦୋଳନ କରିଥିଲେ। ତାପରେ ଫଟୋଗ୍ରାଫି ହେଉଛି ମୁଖ୍ୟତଃ, ମୋର ମତରେ ଗୋଟେ କଥା ଅଛି, ପ୍ରକୃତି ସୌନ୍ଦର୍ଯ୍ୟର ଅବସାଦ ନାହିଁ, ଯେତେ ଦେଖୁଥିଲେ ନୂଆ ଦିଶୁଥାଏ। ଫଟୋଗ୍ରାଫି ମଧ୍ୟ ଏମିତି ଜିନିଷ ଯେ ସୁନ୍ଦର, ସବୁବେଳେ ସୁନ୍ଦର, ଆଖିକୁ ସୁନ୍ଦର ଦେଖାଯାଏ। ସେଟା ହେଉଛି ଫଟୋଗ୍ରାଫିର ମୁଖ୍ୟ ଲକ୍ଷ୍ୟ। ଆଏଜ୍ ଡିଜିଟାଲ ଯୁଗରେ, ଏଆଇ ଯୁଗରେ କାଣା କାଣା ଚ୍ୟାଲେଞ୍ଜେସ୍ ଅଛେ ଫଟୋଗ୍ରାଫର ମାନେ, ଯେନ୍ ମାନେ ପ୍ରଫେସନାଲ ଫଟୋଗ୍ରାଫର୍ସ ଆନ୍? ପ୍ରଫେସନାଲ ଫଟୋଗ୍ରାଫର୍ସ ମାନଙ୍କୁ ନେଇକରି ବହୁତ ଚ୍ୟାଲେଞ୍ଜେସ୍ ଅଛେ। କିନ୍ତୁ ଏଇ ଯୁଗ ହେଲେ ମଧ୍ୟ କିନ୍ତୁ ପ୍ରକୃତ ଯୋଉଟା ଫଟୋଗ୍ରାଫି ହେ, ଫଟୋଗ୍ରାଫି ତ ସବୁଦିନ ରହିଥିବ। ଆପଣ ଯେତେ ଏଆଇ କଲେ ବି ଏଆଇ ଜଣା ପଡ଼ିଯିବ। ପ୍ରକୃତ ଫଟୋ କୋଉଟା ଆଉ ଏଆଇ ଫଟୋଗ୍ରାଫି କୋଉଟା, ସେଟା ଜଣା ପଡ଼ିଯିବ। ଆଜ୍ଞା, ଇ ଟେକ୍ନୋଲୋଜି, ନୂଆ ଟେକ୍ନୋଲୋଜି ଭିତରେ ଆପଣ ଫଟୋଗ୍ରାଫି ଯେନ୍ ମାନେ ପ୍ରଫେସନ ଇଟାକେ କରିଛନ୍, କାଣା ଦେଖୁଛନ୍ ଆଜକେ? ଦେଖୁନ୍, ନୂଆ ଟେକ୍ନୋଲୋଜି ଆମର ସେଲୁଲାର ଫିଲ୍ମ ଯେତେବେଳେ ଧୀରେ ଧୀରେ ଟେକ୍ନୋଲୋଜିଟା ଚେଞ୍ଜ ହେଲା, ଏବେ ଆମର ସେଲୁଲାର ଫିଲ୍ମରୁ ଡାଇରେକ୍ଟ ଡିଜିଟାଲ ଆସିଲା। ଡିଜିଟାଲ ହେଲା ଭିତରୁ ଏବେ ଏଆଇ ହଉଛି। ଏଆଇରେ କଣ ଅଛି, ମାନେ ଫଟୋଗ୍ରାଫର କିଛି ତାମାନେ କିଛି ନାଇଁ ରହିବାର, ମାନେ ସବୁ ଏଆଇ କ୍ୟାମେରା, ମାନେ କ୍ୟାମେରା ମାନେ ବି ଏଆଇ କ୍ୟାମେରା କରିଦେଲେ, ମାନେ କ୍ୟାମେରା ଖାଲି ଦେଖାବାର ଅଛି ସବଜେକ୍ଟକୁ, ବାସ୍ ସେ ଫଟୋ ବନେଇକିରି ବ୍ୟାକଗ୍ରାଉଣ୍ଡ ଚେଞ୍ଜ କରିଦଉଛି ଫଟୋ। କ୍ରିଏଟିଭିଟି ତ ଫଟୋଗ୍ରାଫର। ହଁ, କ୍ରିଏଟିଭିଟି ଫଟୋଗ୍ରାଫର ରହୁଛି, କିନ୍ତୁ ଯେନ୍ ସମୟରେ ଯେନ୍ ଫଟୋଗ୍ରାଫିଟା ତାମାନେ ସ୍କିଲ୍ଟା ଥିଲା, ମାନେ ଗୋଟେ ଫଟୋଗ୍ରାଫର ସ୍କିଲ୍ଟା, ସେ ସ୍କିଲ୍ଟା ଇହାଦେ ଧୀରେ ଧୀରେ ତାମାନେ ମରି ଯାଉଛି। ଗୋଟେ ଚ୍ୟାଲେଞ୍ଜ ବି ହଉଛି। ହଁ, ମରି ଯାଉଛି ସେ ଜିନିଷଟା। ସେ ସ୍କିଲ୍ଟା ଆସ୍ତେ ଆସ୍ତେ ଦୂରେଇ ଯାଉଛି। ସ୍କିଲ୍ ଉପରେ ଗୋଟେ ମାଡ଼। ହଁ, ଗୋଟେ ମାଡ଼ ହେଇଯାଉଛି ପୁରା ଏକଦମ ଏଆଇ ଦ୍ୱାରା। ଆଚ୍ଛା। ଆଉ ଏଆଇ ଫଟୋଗ୍ରାଫି କଲେ ବି natural photography is always natural. ତାକୁ ଆମେ କେବେ ବି ହଟେଇ ନାଇଁ ପାରୁ। Without camera, no photography. ଏଇ ଯେନ୍ ଏ ଆୟୋଜନର କାଣା ଉଦ୍ଦେଶ୍ୟ କାଣା ଏ? କେନ୍ଥିର୍ ଲାଗି ଫଟୋଗ୍ରାଫିଟା ଆପଣମାନେ ଉଦ୍ଦେଶ୍ୟ କାଣା? ଇନ ଯେନ୍ ଆୟୋଜନ କରାହେଇଛେ ଫଟୋଗ୍ରାଫି ପ୍ରଦର୍ଶନୀର, ଇନ ବିଭିନ୍ନ ଫଟୋଗ୍ରାଫର ମାନଙ୍କୁ ଏନକରେଜ କରବାର୍ ଲାଗି ତ ଫଟୋ ଇନ ଏକ୍ଜିବିଟ୍ କରାହେଇଛେ। ତାର୍ ସାଙ୍ଗେ ସାଙ୍ଗେ କିଛି ପୁରୁଣା ଫଟୋ ମାନେ ଇନ ରଖାହେଇଛେ, ଯେନ୍ଟା ସ୍ମୃତିକେ ନେଇଯାଉଛେ, 1960 ମସିହା, 1950 ମସିହା ପଛକେ ଆମକୁ ନେଇଯାଉଛେ। ତ ବହୁତ ବଢ଼ିଆ ସୁନ୍ଦର ହେଇଛେ ଫଟୋ ପ୍ରଦର୍ଶନୀଟା। ଆମର ସାଙ୍ଗେ ପୁରଖା ସାମ୍ବାଦିକ ସୁଭାଷ ପାଣିଗ୍ରାହୀ ଆଜ୍ଞା ଅଛନ୍। ଏଇ ଯେନ୍ କାର୍ଯ୍ୟକ୍ରମ ଆଜ୍ଞା ଆୟୋଜନ ଆମେ ଦେଖୁଛେ, ବହୁତ ବ୍ଲାକ୍ ଆଣ୍ଡ ହ୍ୱାଇଟ୍ ସମୟର ଫଟୋ ମାନେ ଅଛେ। ପ୍ରକୃତରେ ଇଟାକେ ଦେଖିଲେ ଆପଣଙ୍କର ସେ ପୁରୁଣା ଦିନ ସୋର ପଡୁଛେ? ଆକ୍ଚୁଆଲି ଆମେ ବହୁତ ପୁରୁଣା ପୁରୁଣା ଦିନର, ମାନେ ଏପରିକି ହୀରାକୁଦ ଡ୍ୟାମ୍ କନଷ୍ଟ୍ରକ୍ସନ ସମୟର ଫଟୋଗ୍ରାଫ ଅଛି। ତେଣୁ ଆପଣ ଦେଖିବେ ଯେ ସେ ସମୟଟା ରେୟାର ଫଟୋ ଆଉ ନାଇଁ ଚାହିଁ, ସେତେବେଳେ ଷ୍ଟୁଡିଓ ବି ନାଇଁ ଚାହିଁ, ବହୁତ କମ୍ ଲୋକ ମାନେ ସେ ଦେଖୁଥିଲେ। ଏ ଦେଖନ୍ତୁ, ଇଏ ଯାହାକି ହୀରାକୁଦ ଡ୍ୟାମ୍ର ରେୟାର ଫଟୋ ଗୁଡ଼ାକ, ଯେ ସମୟରେ କନଷ୍ଟ୍ରକ୍ସନ ହଉଥିଲା, ଏଟା କେହି ଦେଖିବାକୁ ପାଇବେନି। ବହୁତ କଷ୍ଟରେ ଆମେ ଏଇଟା ସଂଗ୍ରହ କରିଛୁ। ଆମେ ଚାହୁଁଛୁ ପିଲାମାନେ ଦେଖନ୍ତୁ, ପିଲାମାନେ ଜାଣନ୍ତୁ। ଆମ ଓଡ଼ିଶାର ଲେଟ୍ ଶ୍ରୀ ଭାଲମଜୀ। ଏଇଟା ହଉଛି ଆମର ଯୋଉ ମଡର୍ଣ୍ଣ ଷ୍ଟୁଡିଓ ଅଛି, ମଡର୍ଣ୍ଣ ଷ୍ଟୁଡିଓର ମାଲିକ ସେ ବାରୁ, ସେ ଆଉ ନାହାନ୍ତି, ଲେଟ୍। ତାଙ୍କଠୁ ଘରୁ ଆମେ ଏଟା ଫଟୋ ଆଣିକିରି ଡିସପ୍ଲେ କରୁଛୁ ଏଠି। ଆଚ୍ଛା, ଏ ବିଜୁ ପଟ୍ଟନାୟକ ହାତୀ ଉପରେ ବସିଛନ୍ତି। ଏ ବିଜୁ ପଟ୍ଟନାୟକ ଯୋଉ ହାତୀ ଉପରେ ବସିଛନ୍ତି, ଏଇଟା ହଉଛି ବରଗଡ଼ର ଧନୁଯାତ୍ରା। ଧନୁଯାତ୍ରାରେ ବିଜୁ ବାବୁଙ୍କୁ ନିମନ୍ତ୍ରଣ କରାଯାଇଥିଲା, ସେ ହାତୀରେ ବସିକି ଯାଉଛନ୍ତି ଧନୁଯାତ୍ରାକୁ। ଇଏ ହୀରାକୁଦ ଡ୍ୟାମ୍ ବନବାରଟା ସବୁ ଦୃଶ୍ୟ ଦେଖୁଛନ୍। ହଁ। ଏଇଟା ହୀରାକୁଦ ଡ୍ୟାମ୍ର କନଷ୍ଟ୍ରକ୍ସନ ସମୟରେ କେମିତି ସବୁ ଇଏ ଲୋକମାନେ କଷ୍ଟ କରିକି ହୀରାକୁଦ ଡ୍ୟାମ୍ ବନଉଥିଲେ, ଏଇଟା ଆପଣ ଦେଖିପାରିବେ। ସବୁନୁ ଇମ୍ପୋର୍ଟାଣ୍ଟ ଗୋଟେ ଜହ, ଇମ୍ପୋର୍ଟାଣ୍ଟ ଫଟୋ ହେ ମହାତ୍ମା ଗାନ୍ଧୀ ବାଲିବନ୍ଧ। ମହାତ୍ମା ଗାନ୍ଧୀ ଆସିଥିଲେ ବାଲିବନ୍ଧ। ହୀରାକୁଦ ଡ୍ୟାମ୍ ନାଇଁ ବନିଥାଏ। ହୀରାକୁଦ ଡ୍ୟାମ୍ ନାଇଁ ବନିଥାଏ, ଫ୍ରିଡମ୍ ଷ୍ଟ୍ରଗଲ ସମୟରେ ଆସିଥିଲେ, ସେଇଟା ହଉଛି। ଏଇଟା ଗୋଟେ ଦେଖନ୍ତୁ, ଏଇଟା ଚେକୋସ୍ଲୋଭାକିଆରେ ଗୋଟେ ଫଟୋଟେ। ମୁଁ ଥିଲି ତାଙ୍କର ମେ ଡେ ସେଲିବ୍ରେସନରେ। ସେମାନେ କହିଲେ କିଛି ପ୍ଲାକାର୍ଡ ନେଇ ଆସ। ମୁଁ କହିଲି ମୁଁ ଓଡ଼ିଶାରୁ ଆସିଛି, ଇଣ୍ଡିଆର ଓଡ଼ିଆ ପ୍ଲାକାର୍ଡ ଧରିକିରି ମୁଁ ଏଠି ପ୍ୟାରେଡ୍ କରୁଥିଲି ମୁଁ ଦେଖି। ଆଚ୍ଛା। ଇଏ ସବୁ ଫଟୋଗ୍ରାଫର? ଏଇଟା ହଉଛି ରେଙ୍ଗାଲି ଡ୍ୟାମ୍ କନଷ୍ଟ୍ରକ୍ସନ ସମୟରେ ଆମେ ଗୋଟେ ସାମ୍ବାଦିକ ଟିମ୍ ଯାଇଥିଲୁ ସେଇଠି। ଏ ଦେଖନ୍ତୁ ବିଶ୍ୱକେଶନ ବୈଦାର, ରେୟାର ଫଟୋ ସେ ସମୟର। ଏଇଟା ହଉଛି ସେ ରାନୀ ବଖରି, ରାଜା ବଖରି, ଏଗୁଡ଼ାକ ସବୁ। ଇଏ ଫଟୋ ବି ହୀରାକୁଦ ଡ୍ୟାମ୍? ହୀରାକୁଦ ଡ୍ୟାମ୍ର କନଷ୍ଟ୍ରକ୍ସନ ସମୟର ଫଟୋ ଗୁଡ଼ାକ। ଏଇଟା ଦେଖନ୍ତୁ ନରସିଂହ ଗୁରୁ, ନରସିଂହ ଗୁରୁ, ଏଇଟା ନାରାୟଣ ପଣ୍ଡା, ଶ୍ରୀବଲ୍ଲଭ ପାଣିଗ୍ରାହୀ, ସେ ସାମ୍ବାଦିକ ଥିଲେ। ଏଇଟା ହଉଛି ଅର୍ଜୁନ ପଣ୍ଡା। ଶ୍ରୀବଲ୍ଲଭ ପାଣିଗ୍ରାହୀ। ହଁ, ଅର୍ଜୁନ ପଣ୍ଡା। ଇଏ ଅର୍ଜୁନ ପଣ୍ଡା। ଏଇଟା ଅର୍ଜୁନ ପଣ୍ଡା। ଷ୍ଟେଜରେ ଅଛନ୍। ଇଏ ଅଛନ୍ ଷ୍ଟେଜରେ ଅର୍ଜୁନ ପଣ୍ଡା। ଆଜ୍ଞା, ଆପଣ ଦେଖୁନ୍, ଇଏ ବରିଷ୍ଠ ସାମ୍ବାଦିକ ସମ୍ବଲପୁରର ଅର୍ଜୁନ ରଞ୍ଜନ ପଣ୍ଡା। ହଁ। ଆଜ୍ଞା ବସିଛନ୍, ବଚାନ ଉପରେ ଆପଣ ଦେଖୁଛନ୍, ପ୍ରାୟ 90 ବର୍ଷ ହେଲାନ ତାଙ୍କୁ। ଆଚ୍ଛା, ଇଏ ସବୁ ବ୍ଲାକ୍, ଇଏ ଗୋଟେ ଆମେ କହିପାରିବା ଗୋଟେ ଆସେଟ୍। ହଁ, ଏଇଟା ଗୋଟେ ଆସେଟ୍। ଏଇଟା ବହୁତ କଷ୍ଟରେ ଆମେ ପ୍ରିଜର୍ଭ କରୁଛୁ, ରଖୁଛୁ। ଆଚ୍ଛା, ଏ ବର୍ଷ ଆହୁରି କରିବାର ଥିଲା। ଏ ସମ୍ବଲପୁର ପ୍ରେସ୍ କ୍ଲବର। ଏଇଟା ଆମେ 85ରେ ଏଇଟା ଗୋଟେ ସେମିନାର କରିଥିଲୁ। ଏଇଟା ନିରାକାର ପୁରୋହିତ, ଅର୍ଜୁନ ବାବୁ ପ୍ରେସିଡେଣ୍ଟ ଥିଲେ। ଆଜ୍ଞା। ଅର୍ଜୁନ ବାବୁ ପ୍ରେସିଡେଣ୍ଟ ଥିଲେ। ଏଇଟା ଗୋପାଳ ରଥ, ଏଇଟା ହଉଛି ଆମର ପଙ୍କଜ ବାବୁ, ଇଏ ଲ କଲେଜ ପ୍ରିନ୍ସିପାଲ ଥିଲେ। ମାନେ ଏଇଟା ହଉଛି ଆମେ ଏଇଟା ଗୋଟେ ସେମିନାର, ଆମେ ବହୁତ ସେମିନାର କରୁଥିଲୁ। ଏଫାରେ ବି କିଛି ଅଛେ ବ୍ଲାକ୍ ଆଣ୍ଡ ହ୍ୱାଇଟ୍ ଫଟୋ ମାନେ। ଏଇଟା ସବୁ ବହୁତ ସୁନ୍ଦର ସୁନ୍ଦର ରେୟାର ଫଟୋ ଗୁଡ଼ାକ ଅଛି। ଆଉ ଏଇଟା ଗୋଟେ କଣ ଦେଖନ୍ତୁ, ନୂଆ ବସ୍ ଷ୍ଟାଣ୍ଡଟା, ଏ ଲେଟେଷ୍ଟ ଫଟୋ ଏଇଟା, ଲେଟେଷ୍ଟ ଫଟୋ। ଦେଖନ୍ତୁ, କେତେ ସୁନ୍ଦର ନୂଆ ବସ୍ ଷ୍ଟାଣ୍ଡରେ କେମିତି ପାଣି ପଶୁଛି ଦେଖନ୍ତୁ। ଏଇଟା ହଉଛି ନ୍ୟାଚୁରାଲ ବିୟୁଟି, ଦେଖନ୍ତୁ କେତେ ସୁନ୍ଦର ବିୟୁଟି। ଅର୍ଜୁନ ବାବୁ। ସାମାଜିକତା ଜାନବାକେ। ଆଜ୍ଞା, ଆସୁନ୍। ସବୁନୁ ବରିଷ୍ଠ ସାମ୍ବାଦିକ ଆମର ସାଙ୍ଗେ ଅଛନ୍, ଅର୍ଜୁନ ରଞ୍ଜନ ପଣ୍ଡା। ଆଜ୍ଞା, ବୟସ କେତେ ହେଲା? ଆଜ୍ଞା? ଏଜ୍ କେତେ ହେଲା ଆପଣଙ୍କର? 91। ଏଜ୍ କେତେ? 60? 90, ଆସନ୍ତା 28 ତାରିଖ, ହଁ। ଆଉ 9 ଦିନ ରହିଲା। ହଁ। ମୁଁ 90 କମ୍ପ୍ଲିଟ୍ କରି କରି 91 ବର୍ଷରେ ପଦାର୍ପଣ କରିବି। 91 ବର୍ଷର ଜୁଆନ ଆପଣ? ଆଜ୍ଞା? ଜୁଆନ, ଜୁଆନ। ଜୁଆନ, ଜୁଆନ ତ? 91 ଇୟର୍ସ ଜୁଆନ। ୟଙ୍ଗ। ହଁ, ମୁଁ ଅଛି। ମୁଁ ବର୍ତ୍ତମାନ ବି ମର୍ଣ୍ଣିଂ ୱାକ୍ କରୁଛି। ଏକ ନମ୍ବର। ପ୍ରାୟ 3 କିଲୋମିଟର ନିଶ୍ଚୟ। ଆଜ୍ଞା। ସେଥିରୁ ବେଶୀ ହେଲେ ବି ହଉଥିବ। ଆପଣ ପୁରୁଣା ବ୍ଲାକ୍ ଆଣ୍ଡ ହ୍ୱାଇଟ୍ ଫଟୋ ମାନେ ଏଠି ଠାନ ପାଇଛେ। ହଁ, ରହିବା କଥା, ମୁଁ 1955 ମସିହାରେ ସାମ୍ବାଦିକ କାର୍ଯ୍ୟରେ ଯୋଗ ଦେଇଥିଲି। ଆଚ୍ଛା। ଡେଲି, ମାତୃଭୂମି ଡେଲିର ମୁଁ ସାମ୍ବାଦିକ ରୂପେ। Very good. ଆଉ ଇନ ଆପଣଙ୍କ ଫଟୋ ମାନେ ଅଛି। ଆମର ଫଟୋ। ସେ ରେୟାର ଫଟୋ ଦେଖୁନ୍। ଆମର ଆପଣଙ୍କର ଫଟୋ ଯେନ୍ ଥିଲା 50-60 ବର୍ଷ ଆଗନୁ, ଏଟା ଆପଣ ବ୍ଲାକ୍ ଆଣ୍ଡ ହ୍ୱାଇଟ୍ ଫଟୋଟା ଆପଣ ତ? ହଁ, ମୋର ପୁରୁଣା ଫଟୋ ମାନେ। କେନ୍ଟା ଆପଣଙ୍କ ଫଟୋ? ପ୍ରାୟ କରି ମୁଁ ସବୁ ଜାଗାରେ ମୋର ପୁରୁଣା ଫଟୋ ମାନେ। ଆପଣ ଚିହ୍ନି ପାରୁଛନ୍? କିନ୍ତୁ ନିଜକେ ଚିହ୍ନି ପାରୁଛନ୍? କିନ୍ତୁ ହେଟା ନିଜକୁ ନିଜେ, ହଁ। କିଏ? ଚିହ୍ନନ୍ତୁ ଟିକେ। ଏଇଟା ନିଜେ। ଚିହ୍ନନ୍ତୁ ଟିକେ। ଚିହ୍ନି ହଉଛି। ହଁ। ଏଇଟା ରେୟାର ଫଟୋ ଗୋଟେ। ଆଚ୍ଛା। ନରସିଂହ ଗୁରୁକୁ ମନେ ରଖିବା କଥା। ହଁ, ହଁ। ମାନେ ଏତେ ବୟସରେ ବି ସେଇ ଗୋଡ଼ଭଗା ପାଖର ଏଇଟା ଗୋଟେ ଫଟୋ। ଆଜ୍ଞା। ଆମ୍ବ ଗଛ ତଲେ ବସିକରି ମସନା ଉପରେ, ହଁ, ଆମେ ସମ୍ବାଦ ଗ୍ରହଣ କରୁଥିଲୁ। ସମ୍ବାଦ ନଉଥିଲେ। ଏଇଟା ହଉଛି ରେଙ୍ଗାଲି ଡ୍ୟାମର ପ୍ରେସ୍ କନଫରେନ୍ସ। ଆଜ୍ଞା, ଆଉ ଜଣେ ପୁରୁଖା ସାମ୍ବାଦିକ ଆମର ସାଙ୍ଗେ ଅଛନ୍, କିଶୋର ଆଜ୍ଞା। କଣ କରିବେ, କାଣା କହିବେ ଆଜ୍ଞା? ଆପଣ ସମୟ ଫଟୋଗ୍ରାଫି ଗୋଟେ ଟ୍ରେଣ୍ଡ ଚେଞ୍ଜ ହେଇଛି ଇହାଦେ। ଆପଣ ଦେଖୁନ୍, ଡିଜିଟାଲ ଆସିଲା ନ, ସେତେବେଳେ ରିଲ୍ ଥିଲା, ବ୍ଲାକ୍ ଆଣ୍ଡ ହ୍ୱାଇଟ୍ ଥିଲା, କଲର ଫଟୋ ଆସିଲା, ଆର୍ ଇହାଦେ ଡିଜିଟାଲ, AI photo ଆସିଲା ନ। ଆଜ୍ଞା। ସେ ସମୟରେ ତ ଆମ ସମୟରେ ବା ଆମ ଠାରୁ ପୁରୁଣା ସମୟରେ, ସେ ସମୟରେ ଫଟୋଗ୍ରାଫି ଇତିହାସର ଗୋଟେ ଗୋଟେ ବିଷୟବସ୍ତୁ ଥିଲା, ଇତିହାସର ବହୁତ ମୂଲ୍ୟବାନ ଉପାଦାନ ଥିଲା। ସେଗୁଡ଼ାକ ପ୍ରଚୁର ପରିମାଣରେ ସମ୍ବଲପୁରରେ ଥିଲେ ମଧ୍ୟ ତାର ଡିସପ୍ଲେ ହେଇପାରୁନଥିଲା। କିନ୍ତୁ ଆମର ସାମ୍ବାଦିକ ସଂଘର ବର୍ତ୍ତମାନର ଯେ ସଭାପତି ଅଛନ୍ତି, ଶ୍ରୀ ସୁଭାଷ ପାଣିଗ୍ରାହୀ, ତାଙ୍କର ଉଦ୍ୟମ କ୍ରମେ ଗତ ବର୍ଷଠାରୁ ଆମେ ଏହି ମୂଲ୍ୟବାନ ସାମଗ୍ରୀକୁ ଡିସପ୍ଲେ କରି ଲୋକଙ୍କୁ ଜଣାଇବାକୁ ଚେଷ୍ଟା କରୁଛୁ। ଆଉ ମୁଁ ଏଠାରେ ଧନ୍ୟବାଦ ଦେବାକୁ ଚାହିଁବି ଯେ ଆମର ସମସ୍ତ ଜନସାଧାରଣ, ସମ୍ବଲପୁରର ଇଣ୍ଟେଲେକ୍ଚୁଆଲ ଯେଉଁମାନେ ସାମ୍ବାଦିକତା କରୁଛନ୍ତି ବା ସାମ୍ବାଦିକତାରେ ସମ୍ପୃକ୍ତ ଅଛନ୍ତି, ସେମାନେ ମଧ୍ୟ ଆସିକରି ଏହାକୁ ଉପଭୋଗ କରିବା ସହିତ ଆମମାନଙ୍କୁ ଉତ୍ସାହିତ କରୁଛନ୍ତି। ଆମେ ଭାବୁଛୁ ପ୍ରତିବର୍ଷ ଏ ପ୍ରକାର ଆୟୋଜନ କରାଯିବ। ଧନ୍ୟବାଦ। ଆପଣ ଦେଖୁନ୍, ଆଜ୍ ଇଣ୍ଟରନ୍ୟାସନାଲ ଫଟୋଗ୍ରାଫି ଡେ ପାଳନ କରାହଉଛି। ଇ ବଷୟରେ ବହୁତେ ପୁରୁଣା ପୁରୁଣା ଫଟୋ ମାନେ ଲାଗିଛେ। ଆପଣ ଦେଖୁଛନ୍, ଯେନ୍ ମାନେ ନୂଆ ପିଢ଼ିର ସାମ୍ବାଦିକ ମାନେ ଆନ୍, ଯେନ୍ ମାନେ ନୂଆ ପିଢ଼ିରେ ଗଣମାଧ୍ୟମରେ ଯେନ୍ ମାନେ କାମ କରୁଛନ୍, ସେଥିଲାଗି ସେମାନଙ୍କର ଲାଗି ଗୋଟିଏ ପ୍ରେରଣା ଦେବା ନିଶ୍ଚିତ ଭାବରେ। କାଇଁଥି ଲାଗି ସେତେବେଲେ ଫଟୋଗ୍ରାଫି କେତେ କଷ୍ଟଦାୟକ ଥିଲା, କାଇଁଥି ଲାଗି AI ଯୁଗରେ ଫଟୋଗ୍ରାଫି ଆର୍ ସେତିକି ବେଲେ ବ୍ଲାକ୍ ଆଣ୍ଡ ହ୍ୱାଇଟ୍ ସମୟର ଫଟୋଗ୍ରାଫି, ତାର ଭିତରେ ବହୁତଟେ ଫରକ ଅଛେ। ଆର୍ ୟାର ଯେନ୍ ମାନେ ସେତେବେଲେ ସାମ୍ବାଦିକତା କରୁଥିଲେ, ଇହାଦେ ଏଇ ଫଟୋଗ୍ରାଫି, ଫଟୋ ପୁରୁଣା ଦିନର ଯେନ୍ ବ୍ଲାକ୍ ଆଣ୍ଡ ଫଟୋ ମାନେ ଅଛେ, ବ୍ଲାକ୍ ଆଣ୍ଡ ହ୍ୱାଇଟ୍ର ହୀରାକୁଦ ଡ୍ୟାମ୍ କଥା କହୁନ୍, ଗାନ୍ଧିଜୀଙ୍କର ଯେତେବେଲେ ସମ୍ବଲପୁର ଆଗମନ ହେଇଥିଲା, ସେଇ ସମୟର ଫଟୋ ମାନେ, ଇଏ ଗୋଟେ ଗୋଟେ କହିପାରମା ଆମର ଲାଗି ଗୋଟେ ଆସେଟ୍ ଆଏ, ଆର୍ ହେଥିଲାଗି ସମୟ ତାକୁ ସାଇତି କରି ରଖିଛନ୍। ସମ୍ବଲପୁରନୁ କ୍ୟାମେରା ପର୍ସନଙ୍କ ସାଙ୍ଗେ ସଞ୍ଜୟ କୁମାର ଜେନା, ଓଟିଭି।